ਆਪਾਂ ਕਹਿਣ ਤੇ ਆ ਲਾਈਨਾਂ ਕੋ ਫੋਰ ਥ੍ਰੀ ਥ੍ਰੀ ਨੇ ਥਮੈ ਲੋ ਉੱਥੇ ਆ ਬਾਰੇ ਮੈਂ ਸੋਏ ਚਪਾਈ ਕਹਿੰਦੇ ਨਿਯਮਾਂ ਆਓ ਪੀ ਰੋ ਕੋਲੰਬੋ ਐਫ ਸੀ ਆ ਕਹਿ ਮਾ ਫਿਰ ਬਾਰੇ ਮੈਂ ਐਫ ਸੀ ਛੇ ਨੇ ਜੀ ਹੈ ਕੰਟਰੋਲ ਟਾ ਵੀ ਦੇ ਆਯੂ ਪਿਆਉ ਲੈ ਦੇ ਕਹਿੰਦੇ ਮੈਂ ਕਹਿ ਲੱਗੇ ਪੋ ਨਿਆ ਮਾ ਫਿਰ ਬਾਰੇ ਮੈਂ ਲੱਗੇ ਪੋ ਆਯੂ ပိုင်တက်ဆိုရင် FC တင်ရဘုံမလိုက်ချပေးတာလည်းမဟုတ် FC နောက်မှာတွဲလာတယ် FC ကတော့ကစားပုံတိုင်းခြေခြေတက်တက်နဲ့ကစားလာတာကိုတွေ့ရပါတယ်ခင်ဗျာဒီပြည်တန်ဘော FC တင်ရထဲရတယ် Harry Harry တင်ရတယ်ကိုစင်ရှင်းထုတ်ထားတယ်အစီနံပါတ်9ဖြတ်ပို့တဲ့နေရာမှာကိုလွန်ဘောဖြစ်ပါတယ်ခင်ဗျာဆိုကိုလွန်ဘောပကန်တင်ရခဲမှာဖြစ်ပါတယ်ခင်ဗျာကိုသမားဘာဟုပါလီထဲရတယ်ပို့ပြီးရတယ်ဒါပြပေါ်ပကံမြောက်မယ်ခင်ဗျရေထော့ကောင်းထုံးချပေးရတယ်ကောင်းတယ်ခင်ဗျကောင်းထုံးဟာချင်းနေကြည့်ရမဟာဒီကချက်ဖောက်ပြေးရမညိရဲ့ FC နဲ့ FC ကဖြေးထွက်လာပြီဖြေးထွက်လာပြီယူရစ်ဖြတ်ထားတယ်ဘိုင်တက်ရခင်ဗျဘိုင်တက်ဟာယူပို့တယ် FC ကကတောက်တဲ့နေရာမှာကျန်းနေဆိုပြီးတော့ပြတံမောင်းကန်းကန်းမှာဖြစ်ပါတယ်ခင်ဗျပန်ထရှင်နေကြည့်တယ်